Ladakh Through Ages ཡུ་ཊུབ་ཆེ་ནལ་གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་ཡང་དུས་སྐབས་ཤིག་ཐོབ་ངེད་ཅག་ཚང་མ་ལ་མཇལ་ཅེས་སི། དེ་དེ་རིང་ང་ཁེ་ན་ང་རི་མི་ཚེ་ནང་མྱོང་མཁན་ཡོང་མཁན་ནི་ཁེ་ན་ཉམས་མྱོང་ཅིག་བདེན་པའི་རང་གི་མིག་ན་མཐོང་མཁན་རྣམ་ཅོག་ན་ཚོར་མཁན་ང་རང་གི་མདུན་ལ་ཤར་མཁན་ནི་ཁེ་ན་ན་ཟུག་ཞིག་སྤྱི་ལོ་1994ཡང་ཡིན་ནོག། དེའོ་ངེད་ཅག་ན་བཤད་དགོས་ཤེས་པོ་མ་ང་བདེ་མོ་ཡང་ཚོར་ཤ་རག་བསམ་ཁག་ཅན་ནང་རག་བསམ། ཅི་ཞུ་ན་ཨི་ཙོགས་སི་ཨ་ཟུག་གུན་ནི་ཀ་དེ་ནས་བདེན་པའི་ཁེ་ན་ང་ཏང་ནང་པ་སངས་རྒྱས་པའི་ཁེ་ན་རིན་པོ་ཆེ་ཚང་མ་སྤྲུལ་སྐུ་ཚང་མ་གྲུབ་ཐོབ་ཚང་མའི་ནང་ཙམ་ཅིག་གི་དེ་ནས་ཁོང་གི་ནང་ཁེ་ན་ཁྱུད་ནང་དེ་ནས་ཆོས་ཀྱི་བྱིན་རླབས་ནང་དེ་ནས་ཁོང་གི་ཁེ་ན་མཛད་པ་འཕྲིན་ལས་ཚང་མ་ཁེ་ན་བསམ་གྱིས་མི་ཁྱབ་པ་ཧ་ལས་ཤེས་སི་བཟང་པོ་ནང་དྲག་པོ་ཡོད་མཁན་ནི་སྐོར་ལ་ཁེ་ན་ང་ཏང་ཐུགས་རྒྱུས་སྐྱོད་ཅ་ནོག་ལེ། སྐྱོད་པ་ཨི་བོ་ཁེ་ན་སྤྱི་ལོ་1994ལོའི་ནང་ཁེ་ན་ང་དེ་ཙ་ན་གོ་མ་གོ་མ་ད་SSBནང་བཞུགས་སེ་དེ་ནས་ང་ཏང་བེ་སིག་ཊེ་ནིང་ཞུ་ཅན་ཞུ་སེ་ནོག་པ་དེ་བོ་གྲུབ་སེ་དེ་ནས་ལེ་ཡ་ཁེ་ན་དེ་ཙ་ན་SSBཡུ་ནིཊ་ཅིག་ཆུང་ངུན་ཅིག་ཡོད་པིན། དག་ས་ང་ཏང་བས་སི་ཊེན་སོ་མའི་ལྟོ་ལ་ང་ཏང་BSNLཨོ་ཕིས་ཏེ་རྒྱབ་པོ་ལ་ཁེ་ན་ཡུ་ནིཊ་ཡོད་པིན་ཉེ་རང་ལེ། དེ་ན་ཁེ་ན་ང་ཞི་ཨོ་ཕི་ཤི་ཡེ་ཊིང་ཀོ་མན་ཌན་ཀོ་མན་ཌན་མེད་པིན་ཡུ་ནིཊ་ལ་ཨོ་ཕི་ཤི་ཡེ་ཊིང་ཀོ་མན་ཌན་ཅིག་བཞུགས་སེད་པིན། ཡང་ཁོང་ངི་གཞིས་མ་པོ་ཁོང་ངི་མནའ་མ་ལ་ཁེ་ན་མ་སྡུག་བསྔལ་ཡོད་པིན་ཉེ་རང་ལེ། ཅི་སྡུག་བསྔལ་ཡོད་པིན་ཞུ་ན་མ་དུས་ཡུན་རིང་ཞིག་ན་ཕར་ལ་ཁེ་ན་དེ་ནས་མཚན་ལ་གཉིད་མི་ཡོང་ཅེས་ནང་སྙིང་མི་ཚོད་ཡོང་ཅེས་ནང་དེ་ནས་སེམས་པ་ཕིལ་ཕིལ་འདར་ཅེས་ནང་སེམས་མི་བདེ་ཅེས་ནང་ལྟོ་ཚང་མ་ལ་ཐུ་ཤོག་པོ་ཁེ་ན་རྣམ་ཅོག་གཉིས་ཁེ་ན་ཏུར་རྒྱུན་ཏིང་ཏིང་ཟེར་ནི་རྣམ་ཅོག་ན་གན་ཊི་རྡུང་མཁན་ཅིག་རག། དེ་བོ་མ་ན་མཚན་ཉི་མ་མེད་ར་མ་ན་པད་གན་ཊི་རྡུང་སེ་མ་ན་ཉི་མ་ཟ་ཟ་ཅེས་སི་དྲོད་མེད་མཁན་མཚན་ན་གཉིད་ཡང་མི་ཁུག་ཤེས། མ་སྡུག་བསྔལ་ཡོད་མཁན་ནི་དེ་ནས་ཁོང་ཁེ་ན་སྣ་ལུག་ཞིག་ཡོད་པིན་ཉེ་རང་ལེ། ཡོད་པ་སང་ད་ཁོང་ཁེ་ན་ཁོང་མཛད་ཅ་མེད་ན་ཁོང་ཁེ་ན་ཀོ་མན་ཌན་བཞུགས་སེ་ནོག། དེ་ནས་སྨར་ཆད་མ་རྒྱལ་ལ་མཛད་ཀྱག། ཌོག་ཊར་མཁས་པ་མཁས་པ་མ་མང་པོ་སྟན་ན་མཛད་ཀྱག། ཨམ་ཆི་རེ་ཡང་སྟན་ན་མཛད། ཡ་ཁེ་ན་པིར་ཕ་ཀིར་ཟེར་མཁན་ད་ཇ་དུ་ཀྲོ་ན་བ་བ་ད་མ་ན་མི་མཛད་ཅ་ཞིག་མི་འདུག། གུར་དུ་ཝ་རེ་ན་སྐྱོད་དེ་ཨར་དཱས་མཛད་ཅ་ནང་དེ་མཛད་དེ་ཁེ་ན་ཅི་ཚང་མ་མཛད་དེ་ཡང་དེ་ཁོང་ངི་དེ་གཞིས་མ་པོ་ལ་དེ་སྡུག་བསྔལ་པོ་ཁེ་ན་ལྟོས་ཀ་ན་ཁེ་ན་ཐར་པ་མ་ན་མ་ཐོབ་པ་མ་སྡུག་བསྔལ་ཡོད་ཀྱག་ཉེ་རང་ལེ། ཡོད་པ་སང་ན་དེ་ནས་དེ་ཙ་ན་ཁེ་ན་དག་ས་ལ་དྭགས་ལ་གྲུབ་དབང་རིན་པོ་ཆེ་གྲུབ་དབང་དཀོན་མཆོག་ནོར་བུ་རིན་པོ་ཆེ་ཞུ་ནོག་པ། ད་མཚན་གང་པོ་ང་ཏང་མང་ཁྱ་གྲུབ་དབང་རིན་པོ་ཆེ་ཞུ་སེ། དེ་ནས་བདེན་པའི་ཁེ་ན་མ་བསམ་གྱིས་མི་ཁྱབ་པའི་དེ་ནས་མཐུ་དང་རྫུ་འཕྲུལ་ཅན་ཞུ་ནང་དེ་ནས་གྲུབ་པ་དེ་ནས་ང་ཏང་ཕྱག་ཆེན་ནི་དེ་ནས་ཨ་སི་ལི་རྟོགས་པ་མ་མཐོན་པོ་ཡོད་མཁན་ནི་གྲུབ་ཐོབ་ཅིག། ངེད་ཅག་མ་མང་པོ་མཇལ་ཡང་ཡོད་འགྲོ། སྒོ་ལྟེ་ལྟེ་ཅིག་ཆུང་ངུན་ཅིག་མ་ན་དཀར་པོའི་ཀ་དབུ་སྐྲ་མ་ན་འདི་ཀ་རྡོག་རྡོག་པ་འདི་ཙམ་ཞིག་མཛད་མཁན་ཅིག་མ་ན་པད་གྲུབ་དབང་རིན་པོ་ཆེ་ཕྱང་ང་ལ་དྭགས་ལ་ཕེབས་ཏེ་ལ་དྭགས་སི་ན་ཕྱང་དགོན་པ་དེ་ནས་མ་ཎི་དུང་ཕྱུར་ས་ལེབ་ཀྱག་ཞུས་སེ་སྐད་ཆ་ཚོར། གནས་ཚུལ་ཚོར་བ་སང་ན་དེ་ནས་དེ་ཙ་ན་ཁེ་ན་ང་ཏང་ཤེས་བློན་པོའི་ཀ་སྟོབས་ལྡན་སཱ་ཧེབ་ཁེ་ན་ང་ཞི་སི་ནི་ཡར་བཞུགས་སེ་ནོག། ཁོང་ཨ་སིས་ཊེན་ཊ་ཀོ་མན་ཌན་ཀམ་པ་ནི་ཀོ་མན་ཌར་བཞུགས་སེ་པིན། ང་ཨ་སིས་ཊེན་ཊ་ཀོ་མན་ཌན་ཀམ་པ་ནི་ཀོ་མན་ཌར་བཞུགས་སེ་པིན་ཡོད་པིན། ཡོད་པ་ཁོང་ངིས་དེ་ནས་འོ་དེ་ང་ཞི་CEOསཱ་ཧེབ་ཁེ་ན་མོལ་སོང་ཉེ་རང་ལེ། ཉེ་རི་མེ་ཌམ་ཁེ་ན་ཨི་འོ་བརྒྱལ་པོ་ཁེ་ན་ལོ་མང་པོ་ན་ཕར་ལ་ཡོད་དེ་ནོག། ད་ངེད་ཅག་ངེ་ན་སུང་མོལ་མཁན་ནང་བཞིན་མ་ན་མི་ཅོར་དགུ་ཅོ་ཅོས་སེ་ཡང་ཡོད། རྒྱལ་ལ་མ་སོང་མ་རྒྱལ། ད་དག་ས་དེ་ལ་དྭགས་ལ་ཁེ་ན་གྲུབ་དབང་རིན་པོ་ཆེ་ཟེར་མཁན་ནི་མ་ན་གྲུབ་པ་སྐད་གྲགས་ཅན་ཅིག་མ་ན་བཞུགས་སེ་ནོག། ཁོང་ཕྱང་ང་ཕེབས་སེ་རག། ཕྱང་ང་ཁེ་ན་མ་ཎི་དུང་ཕྱུར་སལ་འདུག་ལོ། དེ་ནས་ཁོང་ང་ཅིག་ཙ་པིག་མཇལ་ན་ཡིན་ན་ཁེ་ན་ཡིན་ན་ཕན་ཐོགས་མི་ཡོང་བ་ཧེ། མེ་ཌམ་ཞུས་སེ་ཞུས་པ་སང་ན་དེ་ནས་མ་རྒྱལ་ལ་རག་མ་ན་མཇལ་ལ་ཆ་དགོས་ཤ་རག་ཟེར་པ་སང་ན་སྟོབས་ལྡན་སཱ་ཧེབ་བིས་དེ་མོལ་ལེ་ནང་དེ་དེ་རྡོ་རྗེ་ལམ་བཅུ་བར་རྒྱལ་ང་ཏང་སེ་ཁོང་ངི་ཀ་ན་ཁེ་ན་མཇལ་ཁ་ནམ་སལ་ཡིན་ཞུས་སེ་ཨེ་པོའིན་མེན་ཊ་ནེ་ན་ལ། ཅི་ཟེར་ན་རྡོ་རྗེ་ཁེ་ན་འབྲི་གུང་བཀའ་བརྒྱུད་དི་སྦྱིན་བདག་ཡིན་ནོག། དེ་ནས་ཁོང་ང་ཁེ་ན་དེ་རུ་གྲྭ་པ་ནང་དེ་ཚང་མ་ཁེ་ན་མང་པོ་ཤེས་མཁན་ཡོང་ཅན། དེ་ནས་ང་ཏང་ཁོང་ང་མཇལ་ཁ་ཐོབ་ཅེས་པོ་ལ་ལྷ་མོ་ཆ་ཅན་ནོག། རྡོ་རྗེ་ལམ་བཅུ་བ་མཛད་ཟེར་རེ་སྤ་སྤེ་སལ་པ། ང་བོས་ཁེས་ངེ་ན་ལེ། བོས་ཁེ་ན་རྡོ་རྗེ་ཁྱེད་རང་སོང་། འོ་ཟུག་བླ་མེག་མ་དྲག་པེག་སྐྱོད་ཡོད་ཀྱག་ལོ་ཕ་ང་། དེ་ག་ན་ཁྱེད་ན་མཇལ་ཁའི་ཕི་ཡ་ཁྱེད་ན་ཞུ་བ་ཕུལ་ལེ་ཡོང་། ང་འདི་ན་མ་ཁྱེར་དགོས་ཤ་རག་མ་ན། མོལ་ལེ་ན་ངེ་ན་ལེ། མོལ་པ་ད་སི་པེ་ན་ཁྱེད་ན་རྒྱབ། སི་ཨོ་སཱ་བི་ཀ་ཁྱེད་ན་མ་ཅག་ཉན་ན་མ་ནོག་ཕ་ལེ། རྒྱལ་ཞུ་ཅས་མི་ནི་ཅང་ཐབས་མ་ཡོང་། སོང་པ་ང་ཁྱེད་ན་ཇིབ་སིག་ཁྲིད་ཁྱེད་ངེ་ན་ལེ་ཕ་ང་། ཕ་ང་སོང་པ་དག་སེ་ཕ་ང་དགོན་པ། ད་སྔན་མའི་འདུ་ཁང་ཧིང་པ་ནོག་པ། འདུ་ཁང་དམར་པོ། ཀ་ན་བྱམས་པ་རྒྱལ་བ་བྱམས་པ་བཞུགས་སེ། དེ་ན་དེ་ནས་ཨ་སི་ལ་ད་མ་ན་མ་ཎི་དུང་ཕྱུར་ཚོགས་ས་ཛད་དེ་འདུག། གྲུབ་དབང་རིན་པོ་ཆེ་བཞུགས་འདུག་ངེ་ན་ལེ། བཞུགས་ཁྲི་སྐྱབས་སེ་མ་ན། དེ་ནས་པད་ཁོ་རང་འདུ་ཁང་པོ་ཙག་ཙག་ཏིག་ཏིག་འདུག་མི་མང་། མ་ཚད་པའི་འདུ་ཁང་མ་ཤོང་ང་། དེ་ནས་ཕི་ལོག་ག་སྒོམ་འཇོལ་བི་ཀང་ཁྱེད་ན་མ་མི་མང་པོ་བཞུགས་འདུག་ངེ་ན་ལེ། སྐྱོད་པ་ནང་ངོ་ལ་སོང་པ། རྒྱ་ལ་སོང་པ་ཅིག་ཞབས་ཕྱི་ཁོང་སྟེགས་དཔོན་པོ་བཞུགས་ནང་ད་ཞབས་ཕྱི་ཁྱེད་ན་སྐྱོར་དཔོན་སྟེགས་དཔོན་བཞུགས་ནོག་པ་ན། དེ་ནས་ང་ཅི་སྐྱེས་བུ་ཅན་པ་དགེ་སློང་ཅིག་བཞུགས་འདུག་ཡ་ལེ། ད་ཤེས་མཁན་དེ་བིན་རྒྱ་ལ་བཅོས་སེ་དེ་ར་དུན་ན་ཙ་པིག་རེ་རྒྱ་ལེ། དེ་ནས་ཁམས་སང་སོང་ངེ་ན་ལེ་ཁོང་ང་ཞུས་པ་དེ་ཟུག་དེ་ཟུག་ང་ཅི་སི་ཨོ་སཱ་བི་མེ་ཌམ་མ་ཁྱེད་ན་དེ་ཟུག་ཡིན་འདུག་འདུག། ཁོང་ཁྱེད་ན་བདེ་ཡ་མི་འདུག་ཇུ་ཇུ་ད་གྲུབ་དབང་རིན་པོ་ཆེ་ནང་མཇལ་ཆ་སི་འདོད་པ་འདུག། གྲུབ་དབང་རིན་པོ་ཆེ་མཇལ་ཁ་ཡོང་བ་མི་ཡོང་ཞུས་སེ་ཞུ་བ་ཛད་ལ་དགེ་སློང་ཁྱེད་ཆགས་ས་ཞུས་པ། ཁྲིག་རག་ཨ་ཅོ་རྒྱལ་རྒྱལ་མོལ་ལེ་ན། རྒྱ་ན་བན་ཅི་ཡ་ཞུས་ངེ་ན་ལེ། ཞུས་པ་ཅིག། ཧ་པ་ཅི་བ་ཏ་ཏ་ཏ་ཁ་ཏ་ཕ་ཤ་ས་ཡོད་པ་སུ་མོལ་ལེ་ནག་པ། པ་ཐུགས་ཁྲོས་ཁྱོད་ངེ་ན་ལེ་གྲུབ་དབང་རིན་པོ་ཆེ་མ་ན་ཡན་ནེ་ཀ་ལེ། མ་ན་མང་པོ་སུ་བ་ད་ལེ་ནག། ད་ད་པ་ཅི་མོལ་ལེ་འདུག་པ་བསམ་ངེ་ན་ལེ་དགེ་སློང་ཁྱེད་ཅི་མོལ་ལེ་ནོག་ཞུས་པ། ཨ་ཅོ་ད་མ་ན་ཁོ་ངེ་ཅི་ཆེན་མོ་ཁྱེད་ན་མ་ན་མི་ངན་ཅི་ཡོད་ད་ལེ། སེམས་པ་ངན་པེག་མ་ན་མི་ངན་ཅི་ཡོད་ད་ཅི་ཡོད། ན་མ་ཡང་མ་ན་བཙོག་པེག་ཡོད་ད་མོལ་ལེ་ནག། ད་ང་ཁྱེད་ན་ངའི་སི་ཨོ་ཡིན་ནོག་ངེ་ན་ལེ། ད་ཁོ་མི་ངན་ཡོད་ཟེར་མ་ན་མ་འགྲིག། ད་མི་ངན་ཅིག་ཞུ་ནང་མ་ན་མེད་པ་དགེ་སློང་ཁྱེད་ཆགས་ཚལ་མ་མི་ངན་ཅིག་ཙོགས་ཤིག་ནི་ཅི་ཞིག་ཆགས་ཚལ་ད་ལེ། ཞུས་པ། ཟེར་ནག་ཨ་ཟུག་ཨ་ཅོ་མ་ན་རིན་པོ་ཆེ་མོལ་ལེ་ནག་ད་འདི་ན་མ་མག་པ་གཉིས་ཀ་ཁྱེད་ནང་མ་ན་མི་ངན་ནི་གཏོང་ཟེར་འདུག་མོ་རེ་མོལ་ལེ་ནག་མོལ་ལེ་བཞག་འདུག་དགེ་སློང་ང་། ད་དོ་འགྲོགས་པ་དགེ་སློང་ཁྱེད་ཆགས་ཚལ་མཇལ་ཁ་ས་ལེ་ན་མི་ས་ལེ་ཐོབ་བ་མི་ཐོབ་ཟེར་པ་ཅིག། དེ་ནས་ཡང་ཨུ་ཚུགས་ཞུས་སེ་ཞུས་ནག་ཡ་ད་ཆགས་ཚལ་རིན་པོ་ཆེ་ཁྱེད་མཇལ་ཁ་ས་ལེ་ན་ཞུ་ཐིག་སོང་པ། ཐོ་ར་ལ་སྔ་ཏོ་ག་རི་སྤྲུལ་ག་ཁྱོང་མོལ་ལེ་ནག་ཡ་ལེ། དེ་ཡ་མོལ་ལེ་ནག། ད་ཁྱོང་ཨ་ཅོ་ཐོ་ར་ལ་ག་རི་སྤྲུལ་ག་ཁྱོང་ཨེ་མཇལ་ཁ་ཡོང་ཆ་ནོག་ས་ཆ་ནོག་མོལ་ལེ་ནག་ཡ་ལེ། ཡ་ཁམས་སང་སོང་ངེ་ན་ལེ་པད་ཁྱོང་ང་ལོག་སེ་ལེ། ཁྱོང་སེ་སི་ཨོ་སཱབ་ནང་མཇལ། ཡ་རྒྱ་ལ་སོང་སི་ཨོ་སཱབ་ད་རིན་པོ་ཆེ་ཁྱེད་ན་ཐོ་ར་ག་རི་སྤྲུལ་ག་ཁྱེད་ནང་མཇལ་ཁ་ཡོད། ཡོང་ཟེར་རེ་མོལ་ལེ་ནག། ཨེ་པོའིན་མེན་ཐོབ་ཞུས་ཡ་ལེ། ཞུས་པ་ཅིག་ཁོའང་ཐད་ངེ་ན་ལེ། ཐད་པ་ཅིག་ད་ང་ནང་འོ་སྤི་ན་ཁྱེད་ནང་ད་དང་ཐད་ལས་པོ་གོ་ཆོད་ཙམ་སེ་མཉམ་པོ་མཉམ་པོ་མ་ན་འདི་བཀའ་བཀྱོན་ནང་དེ་ཐུགས་ཁྲོས་སྐྱོད་པ་ཅི་ཆོག་གི་ཐོ་ར་ལ་བསམ་སེ་ཙ་པིག་རྣམ་རྟོག་ཞིག་ཡང་བསམ་པའི་ཡང་སྐྱེ་ངེ་ན་ལེ། དེ་པ་ཁྲིག་རག་རྡོ་རྗེ་ཐོ་ར་ལ་ཁྱེད་རང་ཆ་ཆ་ཤོད། དེ་ནས་ང་ངའི་མནའ་མ་ནང་ཁྱེད་རང་ཡང་འཇོལ་དན་ཁྲིད་ཌྲའི་ཝར་ལ་ཟེར་ན་ང་ལ་ཨ་ཅོ་འཇོལ་དན་ཁྱེད་ན་ང་ད་ཅང་ཐང་ཕོ་བྲང་པ་ཧ་ཝལ་དར་ཞིག་བཞུགས་ཟེར་པིན། ཨ་ཅོ་འཇོལ་དན་ཟེར་པ་ང་ཆ་ཆ་ཆ་སེ་གྲ་སྒྲིག་བཅོས་ངེ་ན་ལེ། ད་ཁ་བཏགས་པ་བཏགས་དེ་ཚང་མ་ཅི་ཁུར་གོ་ཤེས་པོ་ང་གྲ་སྒྲིག་བཅོས་སེ། ཐོ་ར་ཟུག་པོ་ལ་སྔ་ཏོ་བ་ག་རི་དགུ་ཡི་ཀ་ལེ་ན་བིང་། སྤྲུལ་ཀ་སླེབས་ངེ་ན་ལེ། སྤྲུལ་ཆ་ཙ་པིག་སྤྲུལ་མ་ཆ་ཙོགས་ཤིག་ཡང་ཕྱག་ང་སླེབས། ཨ་ངོ་སི་རྒྱ་པོ་ལ་ཁྱེད་ན་ག་རི་དེ་ཚག་པ་མ་ནི་ཆ་མི་འདུག་ངེ་ན་དེ་ཀ་ག་རི་བོར་རེ་ནང་། དེ་ན་ལྟ་ག་འཛེགས་སེ་ད་སང་ཀ་སོང་སོང་པ་ཅིག་དེ་ཛ་ཚག་པ་མ་ནེ་ཚོགས་ས་རེ་མ་ན་ཁོ་རང་འདུ་ཁང་པད་ཅི་རིག་མི་རིག་འདུག་ངེ་ན་ལེ། ཙག་ཙག་ཏིག་ཏིག་མ་ཚད་པའི་ཁྱེད་ན་སྒོམ་འཇོལ་ལི་གང་ལྟེབ་གང་སེ་མི་བཞུགས་འདུག་མ་ན་མི་མང་མ་ནེ་དུང་ཕྱུར་ཚོགས་ས་ཟ་རེ། དེ་ན་ང་མེ་ཌམ་ཁྲིད་དེ་ད་སང་ཀ་སོང་པ་ཅིག་འདུ་ཁང་ཡིན་ཁྱེད་ན་དོག་ཏེ་འདུ་ཁང་དམར་པོའི་དེ་ནས་སྒོའི་ཁ་ན་ཟུག་པ་ལྟ་ན། དེ་ནས་ཁ་ཏང་ཁོ་རང་དེ་ན་གཞུང་ལམ་ཙོགས་པ་འདུག་སྟེ་ཨ་ཀ་ཁྱེད་ན་དེ་གྲུབ་དབང་རིན་པོ་ཆེ་ཁྲི་བཤམས་སེ་འདུག་ངེ་ན་ལེ། མཇལ་འདུག་དེ་ཀ་ན་གསལ་པོ་མ་ན་གྲུབ་དབང་རིན་པོ་ཆེ། དེ་ནས་བླ་མ་ཇི་ཀོན་ས་ཧེ་ལོ་ངེ་ན་ལེ། ག་ཡིན་ནོག་བླ་མ་ཇི་ལོ། མེ་ཌམ་བོ་དེ། वो उधर बैठे हुए हैं ना, ཨ་ཀ་ཁྲི་ཀ་བཞུགས་མཁན་བོ་ཡིན་ནོག། པད་དབུ་སྐྲ་མང་པོ་ཡོད་མཁན་ཅིག་མི་འདུག་ཨ། དེ་ན་ཡིན་ནོག་པ་ན་ཚངས་པ་ཟེར་པ་ཅིག། ཀ་ན་འདུག་ཀ་ན་འདུག་རང་ཟེར་འདུག་ཡིན་ན་ལེ་འོ་དེ་ན་མདུན་པོ་ན་ང་མ་ན་ཞལ་ལ་མི་འདུག་ཟེར་འདུག་ལེ། བ་དཀོན་མཆོག་ཏུ་ཅི་སོང་འདུག་ལ་སོ་དེ་མེད་མཁན་ཅིག་ཅི་སོང་ཟེར་ནས་བསམ། དེ་ན་མདུན་ཁོ་རང་ན་ཨ་ཁྲི་ཀ་བཞུགས་མཁན་པོ་ཡིན་ནོག་ཟེར་པ་དེ་བླ་མ་ཅིག་ཏུ་མ་ན་ཞལ་ལ་མི་འདུག་ཟེར་འདུག་ཡ་ལེ། ཟེར་པ་སང་ན་དེ་དེ་ཨ་ན་སྐྱེས་བུ་ཅན་པ་དགེ་སློང་པོ་གཟིགས་པ་དགེ་སློང་སྐྱོད་ཉེ་རང་ལེ་ཁྱོང་ས་ཨ་ཅོ་མོ་ལེ་ན་ང་ཆ་ཡོངས་པ་བླ་མ་མཁྱེན་ཕྱག་འཚལ་ཟེར་པ་ཡ་ཡ་ང་རིན་པོ་ཆེ་ཞུས་ནས་མོ་ལེ་ན་དེ་རིང་ཁོང་སྐྱོད། སྐྱོད་པ་འདུ་ཁང་ཁྱོང་ས་དགེ་སློང་མཁྱེན་ཞུས་པ་མ་ཁྱོང་ལོ་ཨ་ཅོ་འདུ་ཁང་མ་ཁྱོང་ལོ་ཨ་ན་སྒོམ་སྦྱོར་ཁུ་རི་ཀ་པོ་ལོ་སྒོམ་སྦྱོར་ཁུ་རི་ཀ་རིན་པོ་ཆེ་ཕེབས་ཟིན་ལོ་ང་ཏང་འདི་ཀ་གྲ་སྒྲིག་བཅོས་ནས་མོ་ལེ་ན། ཞུས་པ་ཅིག་དགེ་སློང་ཨང་བིང་སེ་སྐྱོད། དེ་ནས་དེ་ཀ་ད་མི་མང་ཚང་མ་མང་པོ་འདུག་སེ་འདུག་ཡིན་ན་ལེ། སྒོམ་སྦྱོར་ལི་ཀ་སུ་ཨ་ངོ་ན་དེ་ངོ་ན་ཙ་པིག་ཕར་ཚུར་ཕར་ཚུར་ཤོ་སེ་དེ་ཀ་ད་དེ་ཁོ་ཙོགས་སོང་པ་ལེ། དེ་མ་ད་རི་ང་ཏང་ཟེར་ནས་འབྲུག་འབྲུག་གི་ད་རུ་ཧྲོ་ནས་དེ། ཤ་ཏི་མ་ནུ་སྟེ་ཆུ་ག་ལོག་པ་བན་དར་ཡང་སྤ་ཅོ་ཁན་འོ་ཙོགས་ལ་མི་ཚང་མ་ཀིར་ཁོ་རེ་བཞུགས་མ་ལ་ཇ་ཆུང་ཅིག་དེ་རེ་དེ་ཀ་དེ་ཅར་པེག་བོ་རེ་འདུག་ཡིན་ན་ལེ་མན་ཇ་ཡུ་ཅན་པ་པན་ཇ་བི་ན་དེ་ར་སི་ར་སི་ཧྲི་ཀ་ནི་ཅར་པེག་ཏོ་དེ་ཀ་ལྷང་ཟེ་ཡ་ལེ། དེ་ཀ་ལྷང་ཟེ་ན་དེ་ཀ་ཁེ་ན་བཞུགས་གདན་ཅིག་ཁྱོང་ཟེ་ནག་པ་དེ་དེ་མ་ན་བཞུགས་གདན་ཁྱོང་ཁྱོང་བ་རིན་པོ་ཆེ་པད་ཁོ་རང་སྟེ་རེ་རེ་སྟེར་མ་ན་མ་ན་ཁོ་རང་དབུ་སྐྲ་ཏི་ཚེག་པད་བུང་བུ་བུ་རོ་ཟ་ནོ་མ་ན་ཚངས་པ། ཏོ་ན་སྐྱོད་པ་ཅིག་སྐྱོད་ཡ་སྟེ་རེ་རེ་སྟེར་མ་ན་ཚག་ཟ་རེ་སྐྱོད་ཞབས་ལ་མ་མ་ལྷམ་ས་མ་ན་ཞབས་ཀུན་མ་ན་ཁྲི་ཞབས་སོགས་ཆུང་ཙེ་རི་རི་མ་ན་དེ་ཀ་ཕེབས་སེ་ན་མ་ན་བཞུགས་གདན་བཏང་ལོང་མ་བཏང་འགྲིག་མ་བཏང་ན་འགྲིག་མོ་ལེ་ན་དེ་ནས་ཀ་བཞུགས་ས་ལོ་དེ་ཅར་པེ་ཀ་བཞུགས་སེ་ན་ཁྱོང་འདི་ཀ་མོ་ལེ་ན་ཡ་ད། དེ་ན་ཅར་པེ་ཀ་ཕོ་སྟེ་ཡ་བཞུགས་སེ་ན་མདུན་པོ་ལ་པུག་མེ་ལ་ང་ཡིན་ཀ་ས་བཙུགས་སེ་འདུག་པ་འདུག་སེ་ཡིན་ན་ལེ་མེ་ཌམ་པོ་འདུག་སེ་ན་ད་ཁྱོད་ཕ་ཤ་ཟ་རྒྱུ་ཁྱོད་ཕ་ལན་ཕི་ཏང་ཤོག་ཏང་མ་ན་མང་པོ་གསུང་ཡིན་ན་ཡ་ལེ་ད་མ་ན་པ་ཐུགས་ཁྲོ་བ་ཙོགས་འདུག་ཡིན་ན་ལེ། དོ་མོ་ལེ་ནི་དེ་ནས་ཕྱག་པི་ན་ཤེ་ན་ཕྱག་གཅིག་པི་ན་དྲིལ་བུ་གཅིག་པི་ན་རྡོ་རྗེ་བསྣམས་སེ་འདུག་ཡིན་ན་ལེ། དེ་ནས་ཨི་ཧྲ་ཟུ་ཨ་ཟུ་ཨ་ཟུ་ཨ་ཕི་ཨ་ཛ་ཨ་མེ་ཡིན་ན་ལེ། ཕི་ཨ་ཛ་དེ་ནང་དེ་ནས་དེ་ཀ་ཁོ་ཆོས་ཡིན་ན་ལེ། རྡོ་རྗེ་ཅ་བོ་ར་ཛ་དེ་ནང་སྤྱན་པོ་བཙུམས་པ་ནི་ཡ་ལེ། མེ་ནས་ཁོ་རང་གི་ཀ་ཏིང་ཏང་ལ་ཏང་མ་ནེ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 ་ཏེག་སེ་ཕབས་ཡིན་ན་ལེ་མ་ནེ་མ་ནེ། དེ་ཟུག་ཀུ་ཅོ་ཙོག་པོ་ཏང་མ་ནེ་མ་ནེ་ཀུ་ཅོ་མ་ནེ། པད་རིན་པོ་ཆེ་ནི་མ་ནེ་མ་ནེ་ཁོ་རང་དེ་ནས་ཀ་རྡོ་རྗེ་ཁེ་ནང་ཨ་ཀ་ཀ་ལེ་བོ་ར་ཛ་དེ་ནང་པད་སྤྱན་བཙུམས་སེ་བཞུགས་པ། མ་ནེ་ངུ་སེ་ཀའོ་ཀ་ཏིང་ཏང་སེ་མ་ནེ་མ་ནེ་ཁ་ཁར་གུར་གུར་ན་མ་ནེ་མཆི་མ་ཡོང་འདུག་ཡིན་ན་ལེ། དེ་ན་ཛ་དེ་ནི་མི་ནེ་ཅིག་ཐར་རིག་ནི་བོར་ཐིག་སོང་ཡ་ལེ། ཅབ་བོ་རེ་ནང་དེ་ནས་རྡོ་རྗེ་ཐེ་ན་ཛ། ཐེ་ན་ཛ་དེ་ནང་ཨེ་ནི་ཟུ་ཨ་ཧྲ་སག་པ་ཤིག་ཤིག་སར་མ་བཟང་བཟང་ད་ཧྲ་གཏུབ་ཁན་ཅིག་ཡོད་པིན་མེ་ལ་མ་ཆུང་ངུ་ཅིག་མེ་ཡོད་མེད་པིན་བུ་ཚེག་ཙོགས་ཤིག། དེ་ཨ་ཟུག་ཟུག་ཛ་དེ་ནང་ཨེ་ནི་འོ་དེ་དེ་ཀོས་ཀ་ན་ཐུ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 ་མོ་ལེན་ཐིུག་སལ་པ་ཅིག་གདོང་ཚང་མའང་ཆར་ཆར་ཅོས་བཏང་ཡིན་ན་ལེ། ད་ཁོ་རྒྱ་གར་པ་མ་ཙེ་རོག་ཅན་ན་ཡིན་ན་ལེ་མ་ན་ང་འཇིགས་ད་ཏུ་ཏུ། ཏུམ་ནེ་གང་ལེ་ཡ་ཟེར་རེ་སྟིག་མོ་ན་ང་ཁེག་མི་སྐྱེ་ཡང་བསམ་ང་ཆོག་ཅི་ཅི་ན། དེ་ཀ་ངུ་ཨང་ཅུ་ཁོ་ཏུང་ཐུ་ཐུ་ཐུ་མོ་ལེ་ན་ཐུ་ས་ལེ་ན། དེ་ན་བཞེངས་ཡིན་ན་ལེ་ཡ་འགྲིག་ད་ཁྱེར། ཁྱེད་རང་སེམས་པ་མ་རྩོག་པོ་འདུག་མོ་ལེ་ན་ཡིན་ན་ལེ་སི་ཧུ་སའི་པ་མ་ན་སེམས་པ་རྩོག་པོ་མ་ཅོ་སེམས་ཅན་ལ་ཁྱེད་ན་མ་ཁྱེད་ན་ཕན་ཐོགས་གཏོང་། ཁྱེད་རང་སྣོད་ཤ་རྐྱང་བཏང་ཆ་སེ་སེམས་པ་ནག་པོ་ད་ཁྱེད་པེ་སེམས་པ་ནག་པོ་བཙུགས་ཤིག་མོ་ལེ་ན་ཡ་ལེ། དེ་ནས་ཨ་མ་ལའང་ཟེར་ན་ཡིན་ན་ལེ་ཁྱེད་རང་ཁྱེད་ན་ཡོ་ཅང་ནད་ཅིག་མ་ཆེན་མེ་ཡོད་དེ་མེ་ནོག། ཅང་སུ་ཡང་གནོད་པའང་མང་པོ་ཡོད་དེ་མེ་ནོག། རང་ཆུང་ཙེ་ཙ་ན་ཁྱུ་དུས་ལ་ན་ཆུང་ཙ་ན། དེ་ནས་བྱ་བ་ངན་པ་ལས་ངན་པ་ཁྱེད་ན་མི་ཅོ་ཅ་སེ་ལ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཚང་མ་ཁྱེད་ན་རྒྱ་མོ་འདུག་མོ་ལེ་ནག། འོ་དེ་ཙ་ན་ཆུང་ཙེ་ཙ་ན་ཅོ་ཀ་ནི་དེ་ལས་ངན་པ་ཚང་མ་ལ་ད་ཁྱེད་ན་བསམ་པ་བསྟན་འདུག་སེ་རང་གི་སེམས་ལ་འཁོར་རེ། ཨེ་ནི་སེམས་ལ་དགྲ་ལངས་སེ་ཁྱེད་ན་ཨེ་ནི་ནམ་ཅོ་ཡིན་ན་ཁྱེད་ན་གན་ཊི་རྡུང་ཆ་ནང་གཉིད་མི་ཡོང་ཆ་ནང་ས་བ་ཚུ་བའི་ཆ་ཆ་ནང་། དེ་ནས་ཤིང་མི་ཚོ་ཡོང་ཆ་ནང་འོ་དེ་ཚང་མ་ལས་རྒྱུ་འབྲས་ཡིན་མོ་ལེ་ནག། ལས་རྒྱུ་འབྲས་ཟེར་མཁན་མོ་ཁྱེད་ན་རྟག་ཅིག་ན་བྱེད་པ་པོའི་དཀོན་མཆོག་ཅིག་ཙོགས་ཤིག་འདི་ཟུག་ཤིག་ཁྱེད་ན་ཁྱེད་རི་ལས་རྒྱུ་འབྲས་ནི་ཧེ་སབ་ཀི་ཏབ་བོ་རེ་ཁྱེད་རང་དོ་ལ་ཁྱེད་ན་ཁྲིམས་ཀ་བཏང་ཆ་ན་ཁྱེད་རང་དེ་ལས་རྒྱུ་འབྲས་སི་ནང་བཞིན་ཁྱེད་རང་འི་ཚང་མ་ཡོང་བཅུག་མཁན་ཅིག་ཡོད་དེ་མེད་ནོག། ལས་རྒྱུ་འབྲས་ཟེར་མཁན་པོ་རང་ངི་ཅོས་སེ་རང་ངི་རྣམ་ཤེས་སི་ན་བསགས་སེ་རང་ང་ཁྱེད་ན་དོ་ཨི་ཏུ་ཡོང་སེ་དོ་ལ་འགྱོད་སྣང་ཟེར་ནང་འཇིགས་སྣང་ཟེར་ནང་དོ་ཡོང་སེ་ཨེ་ནི་ཁྱེད་རི་ལྷད་པ་རྩོག་པོ་སོང་སེ་ནོག། དེ་མེད་ན་ཅང་མི་འདུག་མོལ་ལེ་ནོག། ཡིན་ན་ཁྱེད་རང་ཆུང་ངུན་ཙ་ན་ཁྱེད་རི་ཁང་པ་ནང་དེ་ཚང་མ་ཁྱེད་ན་ཕ་མ་ངུན་དེ་ནས་མུ་སུལ་མན་མང་པོ་ཡོད་སའི་ན་ཞིག་ག་ཡོད་ཐིག་འདུག། དེ་ནས་དེ་ན་མུ་སུལ་མན་ནི་རོམ་ཁང་མང་པོའི་ཁྲོད་ཀ་བར་སྟན་ཞུ་ཅ་མེད་ན། དེ་ན་ཁྱེད་ན་ཆུང་ངུན་ཙ་ན་ཧང་སྤར་མང་པོ་རྩེན་འདུག་སེ་འདུག་རོམ་ཁང་ཡི་ཁྲོད། དེ་ཀ་ན་ཤིན་ཊེག་ཙོགས་ཅིག་ཙ་ཅིག་ཆུང་ངུན་ཅིག་ཁྲིད་རེ་འདུག། འི་ཚང་མ་ཁྱེད་ན་ང་མེད་མཁན་ཅོས་སེ་མེད། འོ་ད་ཁྱེད་རང་སན་ན་ཉིད་མ་ཡོང་ན། ཁྱེད་རང་ཁྱེད་རི་ཝའི་གུ་རུ་ཝའི་གུ་རུ་ཝའི་གུ་རུ་ཙོགས་ཟེར་ནང་ཅི་ཟེར་ནང་། 100 ཏོན་ཁྱེད་རང་100་ཏོན་མ་ཚར་ཆ་མིན། 40 50་ཀ་ཁྱེད་རང་ཉིད་ཡོང་ཅན་ཧེ། འདི་ཚང་མ་འགྲིག་སོད། སེམས་པ་བཟང་པོ་ཅོས། འདི་ཀ་འདི་འོ་ད་བྱ་བ་བཟང་པོ་ཅོས། མི་ཡ་ཕན་ཐོགས། མོ་ལེ་དེ་ན་ཙ་པིག་མོ་ལེ་ན། རྒྱ་ནག་ཡ་ནི་བཞག་དེ་ཡ་ནི་ལེ། མ་རན་ཏེ་བཞག་དེ་ཀོ་དེ་ཤི་རུག་མ་ན། རིན་པོ་ཆེ་ཁོ་རང་མ་ན་ཧ་མོ་ལེ་ནི་མ་ན། ཡ་དེ་ཟུག་ཅོས་སེ་བསམ་ན་ཅོས་སེ་མ་རྡེ་བེག་འདུག་ཉེ་རང་ལེ། ཡ་དེ་ཀ་ན་དེ་ན་ཀུཆ་དེ་ན་པ་ལེ་ག་ཀུཆ་དེ་ན་པ་ལེ་ག་ལོ། དེ་ཙ་པིག་སལ་ཟེར་པ། དེ་ནས་ཀི་མོར་རྒྱ་ཕེག་ཅན་དེ་ན་ཕིང་སེ་སལ་པ། ང་ཅི་སི་ཨོ་ས་ཧེ་བིས་ཉེ་རང་ལེ། མ་ན་དོ་ནིག་མ་ན་གཟིགས་སང་མ་གཟིགས་ས་སྐོར་རེ་ཕང་ས་ཟུག་ཅོས་སེ་ན། དེ་ན་འདུ་ཁང་སྐྱོད། ཡ་དེ་ན་ད་མ་ན་ཐུག་མང་པོ་སྐྱབས་ད་དོ་ལ་རང་རྣམ་རྟོག་ཤ་ཆ་ཡོད། ད་མ་ན་ཁེག་ཕོ་བ་སམ་ང་ད་དེ། དེ་ན་དེ་ཀ་ན་ཁྱོང་ཚང་ཀ་ཡ་ཨ་ཅོ་འཇོན་དན་སྐན་བོ་ལ་དེ་སྟིང་ན་མེ་ཌམ་དེ་ན་སི་ཨོ་སབ་ཡ་རྒྱ་པོ་བཞུགས་སེ་ང་ཀུ་ལེ་ཡ་བབས་སོང་སེ་ཇིབ་སི་ན་བཞུགས་ཡིན་ན་ལེ། ང་མདུན་བོ་ལ་འདུག། མེ་ཌམ་ནང་སི་ཨོ་སབ་ཀྱི་ཁ་རྒྱབ་པའི་ན་བཞུགས། ད་མ་ན་སྤེ་ར་ཅིག་ཅིག་མ་བིང་ཡིན་ན་ལེ། ད་མ་ན་དོན་ཉན་འདུག་མི་འདུག། མེ་ཌམ་མི་གདོང་བོ་ཡིན་ན་ལེ་མེ་ནེ་པ་ཅིག་ད་མ་ན་མེ་ཀབ་མང་པོ་ཅོས་སེ་ཐིག་འདུག། དེ་ཀ་ཏིང་མིག་ས་ཧྲང་སེ་འདུག་རེ་ངུ་སེ། དེ་ཀ་ནང་མ་ཤེས་ན་པ་ཕྱི་མ་ཡོང་སེ་ན་ཁ་ཁ་ཀུན་ན་དེ་མེ་ཀབ་ཚང་མ་རུས་ཁྱོང་སེ་ནང་། མ་ན་ད་རྩོག་པོ་འདུག་ཧ་ན་གདོང་ཟད་མ་ན་ལེ། ད་བན་ཁྱོང་སེ་ཕྱང་གྲོག་པོ་ལེབ། ཕྱང་གྲོག་པོ་ལེབ་པ་ཅིག་འཇོན་དན་ག་ལི་རུ་ཁོ་ཟེར་པ་ཙ་པིག་སྒག་ཡིན་ན་ལེ། དེ་ན། བིང་སེ་སྐྱོད་དེ་གྲོག་པོའི་ན་གདོང་པོ་ལ་ཆུ་ཁྱབ་མེ་ད་མེ་དེ། སྐྱབས་སེ་ལོག་སེ་ཡོང་སེ་ནང་། པད་འོ་དེ་དེ་ཡ་ཟུག་པོ་དེ་དེ་རྡོ་རྗེ་དེ་ཙམ་ཅིན་ཏེ་རག་ཟེར་འདུག་ཉེ་རང་ལེ། ཁོ་རང་མ་ན་མ་ན་མ་ན། མེ་རེ་སིར་ཀེ་ཨུ་པར་ཀྱ་ར་ཁ་ཐ་རྡོ་རྗེ་སབ། ཨིད་ན་བ་རི་ཐ་འོ་ཟེར་འདུག་ཉེ་རང་ལེ། མེ་ནེ་ཁོ་རང་མ་ན། མགོ་ཁོ་རང་ཕེ་སེ་ཁྱེར་ཆ་ཙོགས་རག་མ་ན་ཡ་ལེ་མ་ལེ་ཡ་ཕེ་ཁན་ཙོགས་དེ་ཟུག་རག། ཙུག་ཅིན་ཏེ་ཅ་ལག་ཅིག་ཅི་བོརས་མ་ན་ངའི་མགོའི་ཀ་ཟེར་འདུག་ཉེ་རང་ལེ། ད་མ་ན་པད་མ་ཅིན་ཏེ་རག་ཟེར་འདུག། ད་ཁོ་བླ་མའི་ཅི་ཅི་ལབ་ཟེར་ནང་། དེ་ནས་གདམས་ངག་བླ་མ་ཏོ་ཙོགས་སེ་ཁྱེར་ན་ཁྱུད། ཨོ་ཧོ་ད་བླ་མ་སྤྲུལ་སྐུ་རིན་པོ་ཆེ་ཚང་མ་ཡོང་ཆ་མེད་ན་ཡོང་ད། ཨ་སི་ལི་གྲུབ་ཐོབ་བཞུགས་སེ་ཀྱང་ཉེ་རང་ལེ། ཡ་ཨེ་ནི་དེ་ཨ་ཟེར་རེ་ཁྱོང་སེ་ནང་དེ། ཊི་སི་པི་ཙ་ལྷེ་བེ་ལྷེ་མེ་ནི། ཨ། མེ་རེ་ཀན་སེ་གན་ཊི་བཇ་ན་བན་ཧོ་གི་ཡ། ངའི་རྣམ་ཅོག་པའི་ན་མ་གན་ཊི་མ་ན་སོང་སེ་མི་འདུག་སོང་སེ་མི་འདུག་ཡ་མ་ན། རྣམ་ཅོག་ན་གན་ཊི་མི་འདུག་ལོ་ཉེ་རང་ལེ། མར་ཐ་ཨ་མ་ན་ནེ་ཀ་ལེ། ཏ་བེ་ལེ་ཡ་ཁྱོངས། ལེ་ཡ་ཁྱོངས་སེ་ཡ་ལེ་ཨེ་ནི་དེ་ཀ་ན་ལེ་ཡ་ཁོང་ཟེར་700་ཅིག་བཞུགས་སེ་སྟིང་ན་སྤོ་སེ་ཁྱེར་ན་ཁོང་གུ་ཇུ་ར་ལ་སྐྱོད། གུ་ཇུ་ར་ལ་སྟིང་མ་བཞུགས་སེ་ངའང་སྤོ་སེ་ལེབ། པད་མེ་ན་འོ་ན་པད་རྒྱལ་ཉེ་རང་ལེ། ཨ་མའི་དེ་སྡུག་བསྔལ་བོ་མ་ན་མ་ན་ཚང་མ་མ་ན་པད་རྒྱལ་ལེ་མ་ན་ཅང་མེད་ཁན་སོང་ཉེ་རང་ལེ། དང་ཅིག་ང་དེ་རུངས་པོ་ཤ་ཅ་སེ་ཨི་ཏུ་ག་ཟུ་བ་ཡོང་ཟེར་ན། དང་ངེ་ཐུབ་ཅིག་དང་དེ་ནས་འོ་དེ་ང་ཅི་ཀ་མ་ཌན་ཊ་ས་ཧེབ་ཁྱེར་ན་ཁོང་ཀ་མ་ཌན་ཊ་རི་ཊ་ཡར་སོང་། ཁོང་ང་ཕོན་ལེབ་ཉེ་རང་ལེ། ད་ཁོ་དག་ས་ལོ་ཕལ་ཆེར་90་གི་འགྲོ་ལེ། དེ་ཨ་མའང་འདུག་ཉེ་རང་ལེ། ཨ་མ་ལ་88 89་ཆེད་ཀྱག། ཨ་མ་ན་ཉིས་ཀ་དེ་ནས་ཟེར་ན་ཉེ་རང་ལེ་གྲུབ་དབང་རིན་པོ་ཆེ་བཞུགས་སེ་ཀྱག། ཁོང་བཀའ་དྲིན་སྐུ་དྲིན་ལ། དེ་ག་ཏང་ཁ་དེ་རིང་ཚག་པ་ང་ཁྱེར་ན་ད་རུང་འདུག་སེ་རྡོ་རྗེ་སབ་ནས་དོ། དེ་མེན་ན་ང་ནམ་ན་ཤི་སེ་མེད་འགྲོ། དོ་ས་ང་ད་རུང་འདུག་སེ་ང་ཅང་མི་འདུག་མ་སྐྱིད་པོ་རག་དག་ས། ཟེར་རེ། དེ་གྲུབ་དབང་རིན་པོ་ཆེ་རྩ་བཅད་འདུག། དེ་གྲུབ་དབང་རིན་པོ་ཆེ་ག་ནང་བཅད། སྤྱི་ལོ་2007་ལ་ཁྱེར་ན་སིང་ག་པུར་ལ་སྐུ་གཤེགས་སེ་མེད་ཡུས་པ། ད་དོ་ཙོགས་སེ་བླ་མ་ཨོ་ཧོ། ངས་མ་ན་སྡུག་བསྔལ་ཁོ་རང་ཁྱེར་ན་མི་ནཊ་གཅིག་གཅིག་ན་སེལ། སྐྱབས་སུ་མཆི་ཞུ་སེ་ད་རུང་མ་ན་བཀའ་དྲིན་ཁོང་དྲན་འདུག་ཉེ་རང་ལེ། བླ་མས། སྐྱོད་པ་སང་ན་ང་ཏང་ཁྱེར་ན་བདེན་པའི་དེ་ནས་དད་པ་དང་མོས་པ་ཡོད་ན། དེ་ནས་བླ་མ་རྩ་བའི་བླ་མ་ངུན་རིན་པོ་ཆེ་འགྲོ་གྲུབ་ཐོབ་ངུན་ནི་ན་ཁྱེར་ན་ཐིག་མེད་དེ་ཁྱུད་ནང་། དེ་ནས་དོ་ཙོགས་སེ་བྱིན་རླབས་ཡོད་ཅེས་པོ་ཁྱེར་ན་ང་རི་མིག་ན་ང་མཐོང་དོ་ངེད་ཅག་ཚང་མ། དེ་ནས་འི་ཀ་ཞུན་སམ་ཤེར་ཅོན་སམ་ཅི་ཟེར་ན་ཨི་ངུན་ནི་ཀ་ན་ཁྱེར་ན་དེ་ནས་ང་ཏང་རྩ་བའི་བླ་མ་ངུན་ནང་དེ་ནས་གྲུབ་ཐོབ་ནང་དེ་ཚང་མའི་ན་ཁྱེར་ན་ང་ཏང་དད་པ་ནང་མོས་གུས་སེམས་ལ་ཤར་ན། དེ་ནས་བདེན་པའི་ཁྱེར་ན་ང་ཏི་ཁྱེར་ན་སྡུག་བསྔལ་ སེལ་ལ་མཛད་ཅེས་སི་ཁོང་ནང་ནུས་པ་ནང་ཁྱུད་དུག། དོ་ང་ནི་མིག་ན་མཐོང་ངེ་ན་ལེ། ཏེ་ཕི་ཡ་ཁེ་ན་ང་ཏང་ཚང་མ་ཁེ་ན་བླ་མ་རིན་པོ་ཆེ་ཚང་མ་གྲུབ་ཐོབ་ཚང་མ་དེ་ཚང་མ་མཇལ་དགོས་ཤེས། ཏེ་ནེ་ཁོང་དད་པ་ནང་མོས་གུས་ཅོ་དགོས་ཤེས་པོ་ཁེ་ན་མ་ཁག་ཅན་ནི་ཏེ་དུག། ཁོང་ན་བདེན་པའི་ཏེ་ནེ་གྲུབ་དབང་རིན་པོ་ཆེ་གུན་ཁེ་ན་ལོ་10་མཚམས་སྦྱར་བཏང་སེ་སྒོ་རྩིགས་སེ་མཚམས་ལ་བཞུགས་སེ་ཕྱག་ཆེན་ནི་ཁེ་ན་རི་ཡ་ལའི་ཟེ་ཤན་རྟོགས་པ་མ་མཐོན་པོ་སླེབས་སེ་ཏོ་ཙོགས་སེ་བྱིན་རླབས་ཅན་ནི་བླ་མ་བཞུགས་དུག། ང་ཏི་མིག་ན་མཐོང་བ་མིག་གིས་མཐོང་བ་སེམས་ལ་བརྟེན་ཤེས་སེམས་ཤེས་པ་དད་པ་སྐྱེ། འོ་ཙོགས་སེ་གནས་ལུགས་ཤིག་ང་ཤར། ཏེ་བོ་ངེད་ཅག་ཚང་མ་ཞུ་ཅེས་ཨིན་མི། ག་ཟུག་ཞིག་སན་ན་འདི་ཀ་ཀོ་མེན་ཊ་སལ་ལ་མཛད། ལའིཀ་མཛད། ཤེར་མཛད། གལ་ཏེ་བདེ་མོ་སན་ན་ཐུགས་རྗེ་ཆེ། ཚང་མ་ལ་ཇུ་ལེ།